ଏଇଟା ସବୁ ଚପଲ ପିନ୍ଧିକି ଆଉଛୁ ଆମେ ସଡ଼ା ଖୋଲି ଦେଇଛୁ ମୁଁ କଣ୍ଟା ଗୁଡ଼ା ମାରିବି ନା ର ଏଠି ଗୋଟେ ବଡ଼ ମାଛ ମାରୁଛୁ ବୋଧେ ଦେଖିବା ଆସ୍ତେ ଆସ୍ତେ ଯିବା ଉପରେ ବାଟେ ଯାଉଛେ ଚାଲ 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 ଆସ୍ତେ କରିକି ଦେଖିବା ବଡ଼ ଧାଇଁଲାନି ଜାଲ ନାହିଁ ଦେଖିବା ଜାଲ ଫିଙ୍ଗି ଦେଇଛନ୍ତି ଆଉ ଦେখ ମସ୍ତ ଜାଲ ଟିକେ ବସି ଯାଉ ମୁଁ କାହିଁ ଯିବି ମୁଁ ପୁରା ଭିଡ଼ିଓ ବନଉଛି ବ୍ଲଗ ବନଉଛୁ ଭାଇରାଲ ହବ ହାଇଦ୍ରାବାଦର ମାଛ ଧରିବାକୁ ଆଇଛେ ବାଲେଶ୍ୱର ଛାଡ଼ିକି ହାଇଦ୍ରାବାଦର ମାଛ ଧରୁଛେ ମାଛ ମାଛ ଗୁଡ଼ା ନା ଏଇ ଦେখ ପତ୍ର ଅଛି ଦେଖିବୁ ଏଇ ଖାଲି କରାଣ୍ଡି ଆସନ୍ତୁ ନା ବଡ଼ ବଡ଼ ଆମର ବଡ଼ ମାଛ ଖାଇବାନି ହେଁ ଅଛି ନା ପଶିଯା ଯା ମୁଦି ପଶିଯା ଆମର ଇଏ ଯିବ କେଉଟ ମାଛ ଧରିବା ପାଇଁ ଯା କୁଟି ହେଉଛି ଯା ଜଲ୍ଦି ଧରେ ମୁଁ ଭିଡ଼ିଓ ବନଉଛି ର ଆଗ ମାଛ ଦେଖିବା ପଡ଼ିବିନି ତ ଦେଖିବା ମାଛ ଦେଖିବା ଆମର ମୁଦିସିନ୍ ହାଏ ନାଇଁ ନା ଆଚ୍ଛା ଦେଖିବ ଆମର ମାଛ ଦେଖ ଭାଇ ମାଛ ଥରେ ତ ଆଉ ହାଇଦ୍ରାବାଦ ମାଛ ଧରିବାକୁ ଆସିବ ଏଗୁଡ଼ା ଖାଲି ଏଇଗୁଡ଼ା ଖାଇବାନି ଜାପାନୀ ଗୁଡ଼ା କଣ୍ଟିଆ ଗୁଡ଼ା ନେଇଯିବା ଆମର ଏଇଟା ବଡ଼ ମାଛ ଧରିବା ପାଇଁ ପାଣିକୁ ପଶିଥିଲା ଦେଖିଲା ବଡ଼ ମାଛ ପାଇଲାନି ଦେଖିବା ମାଛ ଗୁଡ଼ା ତେଲିପି ଏ ବାପା ଏଇଟା କ'ଣଟାରେ ଏଇଟା ନା ଦନ୍ଦିକିରି ମାଛ ଗୁଡ଼ା ଠୁଡ଼ିକି ଭିଡ଼ିଓ ବନେଇକି ଫିଙ୍ଗି ଦେବୁ ପାଣି ଲାଗି ତୁ ବାଣ୍ଡୁ କାହିଁ ଫିଙ୍ଗୁଛୁ ଭିଡ଼ିଓ ବନଉଛୁ ତ ଦେଖା ଯାଉନି ନା घोड़ी भी आई घोड़ी मिला है हमको ये 1 लाख का होगा रे सोने का है ले पहन ले ये पहन ले रे तेरे लिए अरे गोटे जगह ठूल कर तो छाड़नू से बटे हम किसी लिए बैठे थे हाथ लगाते ही गिर जाता वो फिर उधर पकड़ के रखा है हाँ भाई से जापानी को एटा की माछ एटा की माछ पहाड़ी माछ हेई दे आड़ी कोंटियाटा ना बे साडाटा एबे तो कोचनी पर आबे किछटा तेलेपी नाम ए कोंटा नागिছে माछ देखो एटा किछटा सामका गजा ही जी बेटा रखिते ना जे गछ टांग दे देख माछ मादार चूद थू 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 ये ले फेंक देंगे और रुक जा ये पहले वाला करना है नहीं ये छोटका वाला नहीं लेंगे
बड़का लेना है, छोटा वाला पानी में फिर से डाल देंगे। माछ ये माने बछा होउची अदे पानी को फिंगा जीव এই সাইড গিয়ে ফেঙ্গে বুনে ना ना सेगुड़ा फिंगी देबे पानी हे দিতে রখি খাইবে आउ जालर पड़िबेन ना না না মু যেটা फिंगिबा को कहला बेल को पसंद जेटा करिवे ना आपन का पसंद का माछ ले एगुड़ा पानी रे फिंगी दे ई माछ गुड़ा। हां कभी मछली उड़ते हुए देखा है ए पत्थर बाजुंती मोर जाउ जाओ माछ गुड़ा এইটা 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 বি মাছ গুড়া এই তুই সবার কি যাউছিস এই দেখ এতিকি মাছ বাছি বাছি কা মাছ নউছে ଆମର এইটি